Hello and welcome Skill Era Academy YouTube channel କେ। ଆଉ ଏଇ ୟୁଟ୍ୟୁବ୍ ଚ୍ୟାନେଲ୍ ରେ ଆମେ ଶିଖମା ବହୁତେ ସ୍କିଲ୍। ତ କରେଣ୍ଟଲି ଆମେ ଏକ୍ସେଲ ସ୍କିଲ୍ ଶିଖୁଛୁ ଆଉ ଏଇଟା ହଉଛି କ୍ଲାସ୍ 3। ଯଦି ତୁମେ କ୍ଲାସ୍ 1 ଆଉ କ୍ଲାସ୍ 2 ନି ଦେଖବାର୍ ତେଲ୍ ପହଲା ସେଟା ଦେଖିନିଅ। ଓକେ, ତ ଚାଲ ଆମେ ଜାଣମା ଏଇ କ୍ଲାସ୍ ରେ ଆମେ କାଣା ଶିଖମା। ଆଉ ଏଇ କ୍ଲାସ୍ ହଉଛି ଆମର ଫର୍ମାଟିଂ ସେଲ୍। ଆଉ ଫର୍ମାଟିଂ ସେଲ୍ ଅଣ୍ଡର ରେ ଆମେ ଶିଖମା ଆମେ କାଣା? ଟେକ୍ସଟ ଆଲାଇନ୍ ଶିଖମା ଆଜି, ଦେନ୍ ରିସାଇଜ, ଇନସର୍ଟ ଆଉ ଡିଲିଟ୍ ଶିଖମା। ଓକେ, ତ ଏଇଆରେ ଆମେ ଫାର୍ଷ୍ଟ କାଣା କଲା, ଏକ୍ସେଲ ସିଟ୍ କେ ଆସଲା ପରେ ମୁଇଁ ଏଇଆରେ କିଛି ଡାଟା ଏଣ୍ଟ୍ରି କଲି, ଯେନ୍ତା କି ମୁଇଁ ଏଇଆରେ ହେଡିଂ ଦେଲି ନେମ୍, ଆଉ ଯଦି ଆମେ ଟ୍ୟାବ୍ ପ୍ରେସ୍ କର୍ମା, ନେକ୍ସଟ ସେଲ୍ କେ ଆସିଯିବା। ଓକେ, ତମକୁ ବାରମ୍ବାର ଏନ୍ତା କ୍ଲିକ୍ କରବାର୍ ନି ପଡ଼େ। ତ ନେମ୍, ଦେନ୍ ଦେଲି ମୁଇଁ ଏଇ ଜାଗାରେ ରୋଲ ନମ୍ବର, ଦେନ୍ ମୁଇଁ ଏଇ ଜାଗାରେ ଦେଲି କୋର୍ସ। ଓକେ, ମୁଇଁ ଏଇ ଜାଗାରେ ତିନିଟା ହେଡିଂ ଆଡ୍ କଲି। ଆଉ ଗୁଟେ ହେଡିଂ ଆଡ୍ କରିଦବୁ, ଯେନ୍ତା କି ଫିସ୍। ଓକେ, ତ ଏଇ ଜାଗାରେ ମୁଇଁ ଚାରିଟା ହେଡିଂ ପୁଟ୍ କଲି। ତ ପହଲା ଆମେ ଶିଖମା କାଣା? Text alignment. Okay, text alignment ଏଇ ଜାଗାରେ ଆମେ ଶିଖମା। ଟେକ୍ସଟ ଆଲାଇନମେଣ୍ଟ ରେ କାଣା ଅଛେ ଦେଖ, ଲେଫ୍ଟ ଆଲାଇନମେଣ୍ଟ, ସେଣ୍ଟର ଆଲାଇନମେଣ୍ଟ ବା right alignment. Then okay, left alignment, center ବା middle alignment, then right alignment. ତ ଏଇ ଜାଗାରେ ଦେଖ, ଆମେ ଯେତେ ବି ଟାଇପ କରିଛୁ, ସବୁଥିର ସେଲ୍ କାଣା ଅଛେ ଦେଖ। ଯେତେ ବି ଆମେ ଟାଇପ କରିଛୁ ନା, ସବୁଥିର ଟେକ୍ସଟ କାଣା ଅଛେ? ଲେଫ୍ଟ ସାଇଡ୍ ରେ ଅଛେ। ମତେ ଯଦି ଏଇଟାକେ ନା ରାଇଟ୍ ସାଇଡ୍ ରେ ରଖବାର ଅଛେ, ଓକେ, ଟୋଟାଲ ସେଲ୍ କେ ବା ଟୋଟାଲ ଯେନ୍ ଡାଟା ଏଣ୍ଟ୍ରି କରୁଛୁ ଆମେ ହେଡିଂ ମାନେ, ମତେ ଯଦି ସେଲ୍ ର ରାଇଟ୍ ସାଇଡ୍ ରେ ରଖବାର ଅଛେ, ତ ପହଲା କାଣା କର୍ମା? ପହଲା ଆମକୁ ସିଲେକ୍ଟ କରବାର ଅଛେ। ସିଲେକ୍ଟ କଲା, ଲେଫ୍ଟ କ୍ଲିକ୍ କର୍ମା ମାଉସ ରେ, ହୋଲ୍ଡ କରିକିନା ରାଇଟ୍ ସାଇଡ୍ କିନା ଡ୍ର କର୍ମା ବେଲେ ସିଲେକ୍ଟ ହେଇଯିବା। ଯଦି ଡାଉନ୍ କେ ଡ୍ର କର୍ମା ବେଲେ ଡାଉନ୍ କେ ବି ସିଲେକ୍ଟ ହେବା। ତ ମୁଇଁ ଏଇ ଜାଗାରେ କାଣା କଲି? ସିଲେକ୍ଟ କଲି। ଓକେ, ଆଉ ଏଇ ଜାଗାରେ ଅପସନ୍ ଆସବା ଆଲାଇନମେଣ୍ଟ ଗ୍ରୁପ ଅଣ୍ଡର ରେ। ଓକେ, ଆଲାଇନମେଣ୍ଟ ଗ୍ରୁପ ଅଣ୍ଡର ରେ ଏଇଟା, ଏଇ ଯେନ୍ ଅପସନ୍ ଦେଖୁଛୁ ଆମେ, ଏଇଟା ହଉଛି ଆମର ଲେଫ୍ଟ ଆଲାଇନମେଣ୍ଟ, ଏଇଟା ହଉଛି ଆମର ମିଡିଲ ବା ସେଣ୍ଟର, ଆଉ ଏଇଟା ହଉଛି ଆମର ରାଇଟ୍ ଆଲାଇନମେଣ୍ଟ। ଓକେ, ତ ମୁଇଁ ଏଇ ଜାଗାରେ ଦେବାର ଲାଗି ଚାହୁଁଛେ ରାଇଟ୍ ଆଲାଇନମେଣ୍ଟ। ତ ମୁଇଁ ଏଇ ଜାଗାରେ କ୍ଲିକ୍ କରମି ନୁ କାଣା, ଏଇ ଅପସନ୍ କେ ମତେ କ୍ଲିକ୍ କରବାର ଅଛି, ଏଇଟାକେ ଯଦି ଆମେ କ୍ଲିକ୍ କର୍ମା, ଓକେ, ତ ଏଇ ଜାଗାରେ ଆସବା କାଣା? ଆମର ରାଇଟ୍ ଆଲାଇନମେଣ୍ଟ। ତ ମୁଇଁ ଇନୁ କ୍ଲିକ୍ କଲି, ତ ଦେଖ, ରାଇଟ୍ ସାଇଡ୍ କେ ଆସଲା। ସେନ୍ତା ହିସାବେ ମୁଇଁ ଯଦି ସେଣ୍ଟର ରେ କ୍ଲିକ୍ କରମି ବେଲେ ସେଣ୍ଟର କେ ଟେକ୍ସଟ ଆସବା, ଆଉ ଲେଫ୍ଟ ରେ କ୍ଲିକ୍ କର୍ମା ତ ଲେଫ୍ଟ ରେ ଆସବା। ଓକେ, ଦେନ୍ ମୁଇଁ ଆଉ କିଛି ଇନୁ ଡାଟା ଏଣ୍ଟ୍ରି କରିଦେସି, ଯେନ୍ତା କି ଆମେ କିଛି ନେମ୍ ଦେଲା, ଇନୁ ତୁମେ କିଛି ନେମ୍ ମାନେ ପୁଟ୍ କରବ। ଦେନ୍ ମୁଇଁ ଇନୁ କିଛି ନମ୍ବର ପୁଟ୍ କରିଦେଲି। ଓକେ, ଦେନ୍ ମୁଇଁ ଏଇ ଜାଗାରେ କିଛି କୋର୍ସ ପୁଟ୍ କରିଦେଲି, ଯେନ୍ତା କି DCA, ଏନ୍ତା ହିସାବେ କିଛି ବି ଆମେ ପୁଟ୍ କରିଦେଲା କୋର୍ସ ନେମ୍। ଆଉ ଏଇ ଜାଗାରେ ଆମେ କିଛି ବି ଫିସ୍ ଆମେ ଟାଇପ କରିଦେଲା। ଓକେ, ତ ମୁଇଁ ଏଇ ଜାଗାରେ କିଛି ପୁଟ୍ କରିଦେଲି ଫିସ୍, ହେଲା। ଦେନ୍ ଦେଖ, ଏଟ୍ ଏ ଟାଇମ୍ ଯେତେ ବି ଡାଟା ଅଛି ନା, ଇହାଦେ ମତେ ଏଟ୍ ଏ ଟାଇମ୍ ଆଲାଇନମେଣ୍ଟ ଦେବାର ଅଛି, ରାଇଟ୍ ଆଲାଇନମେଣ୍ଟ। ତ ମୁଇଁ ଏଇ ଜାଗାରେ ସିଲେକ୍ଟ କରମି ବା ଯେକୌଣସି ସେଲ୍, ଏଇ ଯେନ୍ ଡାଟା ଅଛି ନା, ଯେକୌଣସି ସେଲ୍ ରେ କ୍ଲିକ୍ କରିକିନା କଣ୍ଟ୍ରୋଲ A press କର୍ମା ବେଲେ ବି ଟୋଟାଲ ସିଲେକ୍ଟ ହେଇଯିବା। ଦେନ୍ ମୁଇଁ ଏଇ ଜାଗାରେ କ୍ଲିକ୍ କରମି ଏଇ ଅପସନ୍ ରେ, ଏଇଟା ହଉଛି ଆମର ରାଇଟ୍ ଆଲାଇନମେଣ୍ଟ। ଓକେ, ତ ମୁଇଁ ସେଇ ଜାଗାରେ କ୍ଲିକ୍ କଲି, ତ ଆସିବା ଦେଖ ସବୁ ରାଇଟ୍ ସାଇଡ୍ କେ। ଯଦି ମୁଇଁ ଲେଫ୍ଟ ରେ କ୍ଲିକ୍ କରମି, ତ ଆସିବା ସବୁ ଲେଫ୍ଟ କେ। ଯଦି ସେଣ୍ଟର ରେ କ୍ଲିକ୍ କରମି, ତ ସବୁ ଆସିବା ସେଣ୍ଟର କେ। ତ ଏନ୍ତା ହିସାବେ ଆମେ ଆଲାଇନମେଣ୍ଟ କରିପାରମା ଆମର ଟୋଟାଲ ଡାଟା କେ। ଓକେ, ନେକ୍ସଟ ଆମେ ଶିଖମା ରିସାଇଜ। ନେକ୍ସଟ ଆମେ ଶିଖମା ଇଆରେ ରିସାଇଜ ଅପସନ୍। ଓକେ, ଆଉ ସେଥିରେ ଆମେ କାଣା ଶିଖମା? କଲମ ଆଉ ରୋ କେ ରିସାଇଜ କରବାଟା। ତ ଏଇ ଜାଗାରେ ଦେଖ, କିଛି ବି ଆମେ ଡାଟା ପୁଟ୍ କରିଛୁ। ମତେ ଯଦି ଏଇଥିର ଯେନ୍ତା କି ମୁଇଁ ଏଇ ଜାଗାରେ ଆଉ ଗୁଟେ ହେଡିଂ ଟେ ଦେଲି, ଯେନ୍ତା କି ମୁଇଁ ଲିଖଲି ଆଡମିସନ ଓପନ, ହେଲା। ତ ଆଡମିସନ ଓପନ ଲିଖଲା ଆମେ ଇଆରେ। ତ ମୁଇଁ ଦେଖ, ଯେତେବେଲେ ଇନୁ ଟାଇପ କରୁଛେ, ଯେତେବେଲେ ଇଆରେ ମୁଇଁ ଟାଇପ କରୁଛେ, ଗୁଟେ କଲମ ଆଉ ଗୁଟେ କଲମର ଏଇଆରେ ଦେଖ, ଇନୁ ବ୍ରେକ୍ ହେଇଯାଇଛେ ଏତ୍କି। ଓକେ, ତ ତ ମତେ କାଣା କରବାର ଅଛେ? ଏଇ ଗୁଟେ ସେଲ୍‌ରେ ହିଁ ଆନବାର ଅଛେ। ଓକେ, ତ ମତେ କାଣା କରବାର ଅଛେ ଇନୁକା? ଓନ୍ଲି ଗୁଟେ ସେଲ୍‌ରେ ହିଁ ଆନବାର ଅଛେ, ଏଇ ଗୁଟେ ସେଲ୍‌ରେ ଆନବାର ଅଛେ, ଏତ୍କି ଥିରେ। ଓକେ, ତ ଆମେ କେନ୍ତା କରି ଆନବା? ସେଥିର୍ଲାଗି ଆମକୁ କାଣା କରବା ପଡ଼ବା? ଇନୁ ରିସାଇଜ କରବା ପଡ଼ବା। ଯେନ୍ତା କି ଦେଖ, E ଓ F ର ମଝିରେ ଦେଖ, ଏଇ ଜାଗାରେ ସିମ୍ବଲଟେ ଆସିଛେ। ଓକେ, ଏଇ ଯେନ୍ E ହେଲା ନା, ଯେ E ଓ F ଅଛେ, ଦେଖ ଏନୁକା, ଯେନ୍ E ଓ F ର ଯେନ୍ ମଝିରେ ଏଇ ଯେନ୍ ସିମ୍ବଲ ଆସିଛେ, ଏଇନୁ କି ଯଦି ଆମେ କର୍ସରଟା ଆନମା ବୋଇଲେ ଏଇ ଦେଖ, ରିସାଇଜ ଟାଇପର ଅପସନ ଆସବା। ଏଇନିକି ଦେଖ, ରିସାଇଜ ଟାଇପର ଆସଲା। ଯଦି ମୁଇଁ ଏଇ କ୍ଲିକ୍ କରମି, ଲେଫ୍ଟ କ୍ଲିକ୍ କରମି ଓ ହୋଲ୍ଡ କରମି ଓ ଡ୍ରାଗ କରମି ବୋଇଲେ ସାଇଡ୍‌କେ ଦେଖ, ଏନ୍ତା ହିସାବେ ଇନକ୍ରିଜ ହେଇଯିବା। ତ ଇହାଦେ କାଣା ଦେଖ, ଗୁଟେ ସେଲ୍‌ରେ ଏଇ ଡାଟାଟା ଆସିଗଲା। ସେନ୍ତା ହିସାବେ ମତେ ରୋକେ ଯଦି ରିସାଇଜ କରବାର ଥିବା, ତ ମୁଇଁ ରୋରେ ସେନ୍ତା ହିସାବେ କ୍ଲିକ୍ କରମି। ଦେଖ, ମୁଇଁ ସାଇଡ୍‌ରେ ଯେନ୍ ଅଛେ, ହେଲା, ଏଇ ସାଇଡ୍‌ରେ, ହେଲା, ଏଇ ଯେନ୍ ଅଛେ ନା, 1 ଅଣ୍ଡରରେ ଯେନ୍ ଅଛେ ଗୁଟେ ଏଇ ଏରୋ ହେଲା, ବା ଯେ ଏଇ ଲାଇନ୍ ହେଲା, ବା ଏଇ ଲାଇନ୍ ଯେନ୍ ଅଛି, ବା ଏଇ ଲାଇନ୍ ଅଛି, ଯଦି ମୁଇଁ ଏଇନି କର୍ସରଟା ନେମି, ତ ଏଇନୁ ଦେଖ, ଚେଞ୍ଜ ହେଇଯିବା ତାର ପଏଣ୍ଟଟା। ଓକେ, ଯଦି ମୁଇଁ ଇଏରେ କ୍ଲିକ୍ କରମି, ତ ଏଇଟାକେ ମୁଇଁ ଏନ୍ତା ହିସାବେ ଇନକ୍ରିଜ କରିପାରମି ରୋକେ। ଯଦି ଏଇନୁ କ୍ଲିକ୍ କଲେ ଏନ୍ତା ହିସାବେ ରୋ ଇନକ୍ରିଜ କରିପାରମି। 7 ଓ 8 ର ଅଣ୍ଡରରେ ଯେନ୍ ଲାଇନଟା ଅଛି, ଇନୁ କ୍ଲିକ୍ କରମି ବୋଇଲେ ଏଇ ସାଇଜ ବି ଏନ୍ତା ହିସାବେ ଇନକ୍ରିଜ ହେଇଯିବା। ତ ମତେ ନେକ୍ସଟ କାଣା କରବାର ଅଛି? ଯେନ୍ ବି ସାଇଜ ଦେବାର ଅଛି କଲମକେ ଓ ରୋକେ, ଏଟ୍ ଏ ଟାଇମ ମତେ ସେମ୍ ସାଇଜ ଦେବାର ଅଛି, ଯେନ୍ତା କି ମତେ ୱାନ୍ ବାଇ ୱାନ୍ ଏନ୍ତା ଡ୍ରାଗ କରବାର ନି ପଡ଼ବାର କଥା। ତ ସେଇ ଇଏରେ ଆମେ କାଣା କର୍ମା? ଦେଖ, ଆମର ଲେଫ୍ଟ ସାଇଡ୍‌ର କର୍ଣ୍ଣରରେ, ଓକେ, ଲେଫ୍ଟ ସାଇଡ୍‌ର କର୍ଣ୍ଣରରେ ଆମର ଇନୁ ଅପସନ ଆସିଛେ ଏଇଟା, ଓକେ। ଏଇଟା ହଉଛେ ଆମର ସିଟ୍ ସିଲେକ୍ଟର, ଏଇ ଅପସନ ହଉଛେ ଆମର ସିଟ୍ ସିଲେକ୍ଟର। ଏଇଟା ତୁମକୁ କ୍ଲିକ୍ କରବାର ଅଛି ଏଇନୁକା, ଓକେ। ତ ମୁଇଁ ଏନୁ କ୍ଲିକ୍ କଲି ବୋଇଲେ ଟୋଟାଲ କାଣା ହେବା? ଟୋଟାଲ ସିଟ୍‌ଟା ଆମର ସିଲେକ୍ଟ ହେଇଯିବା। ନେକ୍ସଟ ଆମେ ଯେନ୍ ରିସାଇଜ କରୁଥିଲା ଇହାଦେ, ସେଇ ଦେଖ ଅପସନ ଆସଲା, A O B ର ଅଣ୍ଡରରେ ଅଛି ଦେଖ ରିସାଇଜର। ତ ମୁଇଁ ଏଇ କ୍ଲିକ୍ କରମି ଓ ଯେନ୍ ସାଇଜଟା ଏଇଟାକେ ଦେମି, ଅଟୋମେଟିକ କାଣା ହେବା? ସବୁ କଲମଟା ସେମ୍ ସାଇଜ ହେଇଯିବା। ଦେଖ, ସେନ୍ତା ହିସାବେ ସିଟ୍ ସିଲେକ୍ଟ କରିକିନା ରୋକେ ମୁଇଁ ଯଦି ରିସାଇଜ କରମି, ଯେନ୍ ବି ସାଇଜ ଦେମି, ଅଟୋମେଟିକ କାଣା ହେବା? ସବୁ ରୋ ବି ସେମ୍ ସାଇଜ ହେଇଯିବା। ଓକେ, ଦେଖୁନ୍, ସେମ୍ ସାଇଜ କଲମ ଓ same size row at a time ହେଇଗଲା। ଏଟ୍ ଏ ଟାଇମ୍ ତ ଯଦି ତୁମକୁ ସେମ୍ ସାଇଜ କରବାର ଅଛି କଲମ ଓ ରୋର, ତ ତୁମେ ସିଟ୍‌କେ ସିଲେକ୍ଟ କରିକିନା ସେନ୍ତା ହିସାବେ ତୁମେ ଡ୍ରାଗ କରିକିନା ଚେଞ୍ଜ କରିପାରବ ଏଇ ଜାଗାରେ। ବୁଝିହେଲା? ନେକ୍ସଟ କର୍ମା ଇନସର୍ଟ କରବାରଟା, କେନ୍ତା କରି ଆମେ ଇନସର୍ଟ କରିପାରମା। ଯେନ୍ତା କି ଦେଖ, ଏଇ ଜାଗାରେ ନେମ୍ ହେଡିଂ ଦେଇଛୁ, ରୋଲ ନମ୍ବର ବା କୋର୍ସ ଦେଇଛୁ। ମତେ କାଣା କରବାର ଅଛି? ଏଇ ଜାଗାରେ ନେମ୍ ଓ ରୋଲ ନମ୍ବରର ମଝିରେ ବା ନେମ୍‌ର ଲେଫ୍ଟ ସାଇଡ୍‌ରେ ଆଉ ଗୁଟେ କଲମଟେ ଇନସର୍ଟ କରବାର ଅଛି ଓ ତାର ନାଁ ଦେବାର ଅଛି ସପୋଜ ସିରିଆଲ ନମ୍ବର। ତ ମୁଇଁ ଏଇ ଜାଗାରେ ଫାର୍ଷ୍ଟ କାଣା କରମି ଦେଖ, ଆମର A ରେ ପହଲା କ୍ଲିକ୍ କରବାର ଅଛି, ହେଲା। A କଲମରେ ଏଇ ଜାଗାରେ ତମକୁ କ୍ଲିକ୍ କରବାର ଅଛି। ଓକେ, କ୍ଲିକ୍ କଲା ପରେ ଦେଖ, କଲମଟା କାଣା ହେଇଗଲା ଏନୁକା? ସିଲେକ୍ଟ ହେଇଗଲା ଏଇ କଲମଟା। ଏଇ କଲମ କାଣା ହେଇଗଲା? ସିଲେକ୍ଟ ହେଇଗଲା, total top to button, okay ନା, ସବୁ ସିଲେକ୍ଟ ହେଇଗଲା। ଏଇ ଜାଗାରେ ସିଲେକ୍ଟ ହେଲା ପରେ କାଣା କର୍ମା? କିବୋର୍ଡରେ ଆମର କଣ୍ଟ୍ରୋଲ କି ପ୍ରେସ୍ କିନା ପ୍ଲସ୍ କି ଯଦି ଆମେ ପ୍ରେସ୍ କର୍ମା, ତ ଗୁଟେ କାଣା ହେବା? ଇନୁ ଇନସର୍ଟ ହେଇଯିବା। ଆଉ କାଣା କରିପାରବ? କଲମକେ ସିଲେକ୍ଟ କରି ସାରଲା ପରେ ଆମେ ଆସିମା ହୋମ୍ ନିକେ। ଓକେ, ତୁମକୁ ଆସିବାର ଅଛି ହୋମ୍ ଟ୍ୟାବ୍ ନିକେ। ନେକ୍ସଟ ଏଇ ଅପସନ୍ ଆସବା ଦେଖ, ଇନସର୍ଟ, ଦେନ୍ କ୍ଲିକ୍ କରବାର ଅଛି ତୁମକୁ ଇନସର୍ଟରେ। ଇନସର୍ଟରେ ଆମେ କ୍ଲିକ୍ କର୍ମା, ଦେନ୍ ଏଇ ଅପସନ୍ ଆସବା ଦେଖ, insert cell, insert sheet column, insert sheet। ତ ଆମେ ଇନୁ କ୍ଲିକ୍ କର୍ମା କିନୁ? ଇନସର୍ଟ କଲମରେ। ଓକେ, ଇନସର୍ଟ କଲମରେ ଆମେ ଯଦି କ୍ଲିକ୍ କର୍ମା, ତ ଏଇ କାଣା ହେବା? ଇନସର୍ଟ ହେଇଯିବା ଗୁଟେ କଲମଟେ। ତ ମୁଇଁ ଇନୁ କ୍ଲିକ୍ ଇନସର୍ଟ କଲମ। ତ ଦେଖ, ଏଇ ଇନସର୍ଟ ହେଇଯିବା। ଆଉ ଯେତେବେଲେ ବି କଲମ ଇନସର୍ଟ ହେବା, ସବୁବେଳେ ଲେଫ୍ଟରେ ହିଁ ଇନସର୍ଟ ହେସି। ଓକେ, ଏଟା ଧ୍ୟାନ ଦେବ। ଯଦି ମୁଇଁ C କଲମରେ କ୍ଲିକ୍ କଲି, ଇନସର୍ଟ ନିକେ ଆସଲି ଓ ଇନସର୍ଟ କଲମ କଲି ବୋଲେ ନେମ୍ ଓ ରୋଲ ନମ୍ବରର ମଝିରେ ହେବା, ତାର ମତଲବ ରୋଲ ନମ୍ବରର ତାର ଲେଫ୍ଟରେ ଇନସର୍ଟ ହେବା ଆମର କଲମଟା। ଓକେ, ସେନ୍ତା ହିସାବେ ମତେ ରୋ ଇନସର୍ଟ କରବାର ଅଛି। ମୁଇଁ ଯେନ୍ତା କି 2 ନମ୍ବର ରୋରେ କ୍ଲିକ୍ କଲି ଆଉ ମତେ ରୋ ଇନସର୍ଟ କରବାର ଅଛି। ତ ସେମ୍ ପ୍ରୋସିଜର ଆମେ କାଣା ଆସମା, ହୋମ୍ ଟ୍ୟାବ୍ ନିକେ ଆସିକିନା ଇନସର୍ଟ ଅପସନ୍ ନିକେ ଆସମା। ଓକେ, ଆଉ ଇନସର୍ଟରେ କଲା ପରେ ଏଇ ଯେ ଅପସନ୍ ଆସବା ଦେଖ ଇହାଦେ ଇନସର୍ଟ ରୋ। ତ ଆମେ ଇନୁ କ୍ଲିକ୍ କରମା କେନୁ, ଇନସର୍ଟ ରୋରେ ଯଦି ଆମେ କ୍ଲିକ୍ କରମା ତ ଏଇ ଜାଗାରେ ଗୁଟେ ରୋଟେ ଇନସର୍ଟ ହେଇଯିବା। ତ ମୁଇଁ ଇନୁ କଲି ଇନସର୍ଟ ରୋ। ତ ଦେଖ ଏବଭରେ ଇନସର୍ଟ ହେଇଗଲା। ଯେନ୍ ରୋକେ ସିଲେକ୍ଟ କରିଥିବ, ଇନସର୍ଟକେ ଆସିକିନା ଇନସର୍ଟ ରୋ କରବ, ତ ତାର ଏବଭରେ ଗୁଟେ ଇନସର୍ଟ ହେଇଯିବା। ବୁଝି ହେଲା? ତ ଏନ୍ତା ହିସାବେ ଆମେ କଲମ ଇନସର୍ଟ କରିପାରମା ଓ ଆମେ ରୋ ଇନସର୍ଟ କରମା। ଯେତେବେଲେ ତୁମେ କଲମ ଇନସର୍ଟ କରବ, ସବୁବେଲେ ଲେଫ୍ଟରେ ଇନସର୍ଟ ହେବା, ଆଉ ଯେତେବେଲେ ତୁମେ ରୋ ଇନସର୍ଟ କରବ, ସବୁବେଲେ ଏବଭରେ ଇନସର୍ଟ ହେବା। ଓକେ, ନେକ୍ସଟ ଶିଖମା ଆମେ ଡିଲିଟ କରବାରଟା। କେନ୍ତା କରି ଆମେ ଗୁଟେ କଲମକେ ଡିଲିଟ କରମା ବା ଗୁଟେ ରୋକେ ଡିଲିଟ କରମା। ତ ଏଇ ଜାଗାରେ କରମା କାଣା, ପହଲା ସିଲେକ୍ଟ କରମା। ଓକେ, ସିଲେକ୍ଟ କଲା ପରେ ଆମେ ଆସିମା ଇନୁ ଆମର ହୋମ୍ ଟ୍ୟାବକେ। ଓକେ, ହୋମ୍ ଟ୍ୟାବକେ ଆସି ସାରଲା ପରେ ଆମେ ଆସମା ଇନୁ ଦେଖ ଡିଲିଟ ଅପସନ୍ ଅଛି, ଡିଲିଟ ନିକେ ଆସମା। ଡିଲିଟରେ କ୍ଲିକ୍ କଲା ପରେ ଇନୁ ଅପସନ୍ ଶୋ ହେବା ଦେଖ, delete cell, delete sheet column, delete sheet। ତ ଆମକୁ ଇନୁ ଚୁଜ୍ କରବାର ଅଛି କାଣା, ଡିଲିଟ। ଯଦି କଲମକେ ଡିଲିଟ କରବାର ଅଛି, କଲମକେ ସିଲେକ୍ଟ କରମା, ଡିଲିଟ ସିଟ୍ କଲମରେ କ୍ଲିକ୍ କରମା। ଓକେ, ତ ମୁଇଁ କାଣା କଲି ଇନୁ କା, ସିଲେକ୍ଟ କଲି ସି କଲମକେ, ମତେ ସି କଲମକେ ଡିଲିଟ କରବାର ଅଛି। ଡିଲିଟ ନିକେ ଆସିକିନା କ୍ଲିକ୍ କରମା ଡିଲିଟ ସିଟ୍ କଲମ। ତ ଦେଖ ଇନୁ କା ଡିଲିଟ ହେଇଯିବା। ସେନ୍ତା ହିସାବେ ଏ କଲମକେ ଡିଲିଟ କରବାର ଲାଗି ଚାହୁଁଛେ, ସେମ୍ ଡିଲିଟ ସିଟ୍ କଲମ। ଓକେ, ସେନ୍ତା ହିସାବେ ଦେଖ ଇହାଦେ ରୋକେ ଡିଲିଟ କରବା, ମୁଇଁ 2 ନମ୍ବର ରୋକେ ଡିଲିଟ କରବାର ଲାଗି ଚାହୁଁଛେ। ତ ରୋ 2କେ କ୍ଲିକ୍ କଲି, ଦେନ୍ ଆସିମା ଆମେ ଡିଲିଟ ନିକେ। ଓକେ, ଡିଲିଟ ନିକେ ଆସଲା ପରେ କ୍ଲିକ୍ କରମା ଆମେ ଡିଲିଟ ଅପସନରେ। ତ ଇନୁ ଆସବା ଦେଖ ଡିଲିଟ ସିଟ୍ ରୋ ବୋଲିକିନା ଆସବା। ଓକେ, ଡିଲିଟ ସିଟ୍ ରୋ, ଏଇ ଜାଗାରେ ଇନୁ ତୁମକୁ କ୍ଲିକ୍ କରବାର ଅଛି। ଓକେ, ଏଟା କ୍ଲିକ୍ କରମା ବୋଲେ ସେଇ ରୋଟା ଡିଲିଟ ହେଇଯିବା। ସିଲେକ୍ଟ, ଡିଲିଟ ରୋ। ଓକେ, ସେନ୍ତା ହିସାବେ ତୁମେ ଯଦି ଇନସର୍ଟ କରବାର ଲାଗି ଚାହୁଁଛ ସର୍ଟକଟ୍ କିରେ, ଯଦି ତୁମେ ସର୍ଟକଟ୍ କିରେ ଇନସର୍ଟ କରବ ବୋଲେ ଇନୁ କାଣା ପ୍ରେସ୍ କରବ? କଣ୍ଟ୍ରୋଲ ପ୍ଲସ୍, ଯଦି ତୁମେ ପ୍ଲସ୍ ପ୍ରେସ୍ କରବ ବୋଲେ ଇନସର୍ଟ ହେବା ଗୁଟେ କଲମ। ଓକେ, ଗୁଟେ କଲମ ଇନସର୍ଟ ହେବା। ଯଦି ତୁମେ ଏଇ ଜାଗାରେ କଣ୍ଟ୍ରୋଲ ପ୍ଲସ୍ ମାଇନସ୍ ପ୍ରେସ୍ କରବ ବୋଲେ ଗୁଟେ କଲମ ଡିଲିଟ ହେବା। ଓକେ, ଏଥିରେ କାଣା ହେବା? ଇନସର୍ଟ ହେବା ଆଉ ଗୁଟେ କଲମ ଏଥିରେ ହେବା ଆମର ଇନସର୍ଟ, ଏଥିରେ ହେବା ଆମର ଡିଲିଟ। ବୁଝିହେଲା? ଯଦି କଣ୍ଟ୍ରୋଲ ପ୍ଲସ୍ ପ୍ଲସ୍ କର୍ମା ବୋଲେ ଇନସର୍ଟ ହେବା କଲମ ଓ ରୋ ଯେନ୍ଟା ଆମେ ସିଲେକ୍ଟ କରିଥିବା। କଣ୍ଟ୍ରୋଲ ପ୍ଲସ୍ ମାଇନସ୍ ପ୍ରେସ୍ କର୍ମା ବୋଲେ ଡିଲିଟ ହେବା ଆମର ରୋ ଓ କଲମ। ଯଦି କଲମ ସିଲେକ୍ଟ କରିଛ, କଲମ ଡିଲିଟ ହେବା, ଓ ରୋ ସିଲେକ୍ଟ କରିଛ ବୋଲେ ରୋ ଡିଲିଟ ହେବା। କେନ୍ଥିରେ? କଣ୍ଟ୍ରୋଲ ମାଇନସ୍‌ରେ। ବୁଝିହେଲା? ତ ଦେଖିନେମା ଏଇ କ୍ଲାସରେ ଆମେ କାଣା ଶିଖଲା। ଓକେ, ଫାର୍ଷ୍ଟ ଆମେ ଶିଖଲା ଆଲାଇନମେଣ୍ଟ, ଲେଫ୍ଟ, ସେଣ୍ଟର ଓ ରାଇଟ୍ କରବାରଟା। ଦେନ୍ ଆମେ ଶିଖଲା ରିସାଇଜ, କଲମକେ ଆମେ ରିସାଇଜ କଲା ଓ ରୋକେ ବି ଆମେ ରିସାଇଜ କଲା। ଓକେ, ନେକ୍ସଟ ଆମେ ଶିଖଲା ଇନସର୍ଟ, କେନ୍ତା କରି ଇନସର୍ଟ କରାହେସି କଲମ ଓ ରୋ। ଓ ନେକ୍ସଟ ଆମେ ଶିଖଲା କେନ୍ତା ସେ ଡିଲିଟ କରାହେସି କଲମ ଓ ରୋ। ଓକେ, ଯଦି ତୁମର କିଛି ଡାଉଟ୍ ହଉଛି, ହେଲା, ଯଦି ତୁମକୁ ଲାଗୁଛି କେନ୍ ଜାଗାରେ ନି ଜାଣି ପାରଲ, ତ ତୁମେ କମେଣ୍ଟ ବକ୍ସରେ କମେଣ୍ଟ କର, କେନ୍ ଜାଗାରେ ଜାଣି ନି ପାରଲ। ଓକେ, ଆଉ ଯଦି ତୁମକୁ ଭଲ ଲାଗୁଛି ଭିଡିଓଟା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ କର। ଓକେ, thank you. ଜୟ ମା ସମଲେଇ।